ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཚང་མ་ལ་ཇུ་ལེ་ཞུ་ཅེས་དང་། བདག་ན་ཚོགས་ང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་ཡི་རྒྱན་ཞུ་མཁན་ནི་ནང་ང་། ད་དག་ས་ང་དང་ཡིན། བྱང་ཆུབ་སེམས་བསྐྱེད་ཀྱི་སྡོམ་པ་བོ་ལ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཞུས་ཏེ། དེ་ནང་ནས་འཇུག་པ་སེམས་བསྐྱེད་དེ་སྡོམ་པའི་ནང་ཕར་ཕྱིན་དྲུག་གི་ཉམས་ལེན་ཡོད་དེ་ནོག། དེ་ནང་ནས་ང་དང་སྦྱིན་པའི་ཕར་ཕྱིན་ནི་ཉམས་ལེན་པོ་ཞུས་ཏེ་ཚུལ་ཁྲིམས་ཕ་རོལ་ཏུ་ཕྱིན་པའི་ཉམས་ལེན་པོ་ཞུ་རྒྱུ་ན་ཡིན་ནོག། དེ་བོ་ལ་ང་དང་སྐྱོན་ཡོན་རྣམ་གཉིས་བསམ་པ་དང་ངོ་བོ་དང་ནི་དབྱེ་བ་དང་ཕྱེ་བ་སོ་སོའི་མཚན་ཉིད་དང་སྤེལ་དང་དག་པར་བྱ་བ་དང་འབྲས་བུ་དང་ནི་དོན་བདུན་གྱིས་ཚུལ་ཁྲིམས་ཕ་རོལ་ཕྱིན་བསྡུས་སོ་གསུངས་སོ། ད་ང་དང་དོན་ཚན་བདུན་ནི་ཐོག་ནས་སོང་ན་མཉམ་པོ་དེ་ནང་ནས་དག་ས་ང་དང་ཕྱེ་བ་སོ་སོའི་མཚན་ཉིད་གསུངས་པའི་དེ་ནས་འཕྲོས་ཏེ་ཡོངས་ཏེ་ནོག། ད་དེ་བོ་ལ་ང་དང་སོ་སོ་ནས་ཕེས་ཏེ་ཁྱེར་ན་མཉམ་པོ་ཚུལ་ཁྲིམས་པོ་ལ་དགེ་བ་ཆོས་སྡུད་ཀྱི་ཚུལ་ཁྲིམས། ཉེས་སྤྱོད་སྡོམ་པའི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུངས་ཏེ། འོ་ད་དེ་བོའི་ནང་ནས་ང་དང་སེམས་ཅན་དོན་བྱེད་ཀྱི་ཚུལ་ཁྲིམས་ནང་ནས་འཕྲོས་ཏེ་ཡོངས་ཏེ་ད་ང་དང་ལུས་ཀྱི་འདུ་བྱེད་མ་དག་པ་བོ་སྤངས་ཏེ་དག་པ་བོ་ཉམས་ལེན་ཅོ་ཅེས། ཡང་ན་ང་དང་གཟུགས་པོའི་ཁ་ནས་སྤྱོད་པ་ངན་པ་ཚང་མ་སྤངས་ཏེ་སྤྱོད་པ་བཟང་པོ་རིགས་ང་དང་མཛད་དགོས་ཤེས། དེ་ན་གཙོ་བོ་ཁྱེར་ཏེ་ན་ངག་གི་འདུ་བྱེད་མ་དག་པ་སྤངས་ཏེ་དག་པ་བོ་ཉམས་ལེན་ཅོ་ཅེས་ཀ་བོ། ང་དང་ཁའི་ཁ་ནས་ཁ་སྡིག་མ་མང་པོ་རྩ་གང་ཅི་ན་ཡོད་མཁན་པོ་ཚང་མ་སྤངས་ཏེ། དེ་ནས་ང་དང་ད་ངག་ཐོག་ནས་ཡིན་ན་ཡང་ཡང་ན་ང་དང་ཁའི་ཐོག་ནས་ཡིན་ན་ཡང་དགེ་བ་ཞིག་སྒྲུབ་ཅེས་ལ། དེ་ཟུག་གི་བརྩོན་དགོས་ཤེས་ཡིན་མཁན་ནང་། དེ་ནས་དེ་སྟེང་ནས་ཁྱེར་ཏེ་ན་ཡིད་ཀྱི་འདུ་བྱེད་མ་དག་པ་བོ་སྤངས་ཏེ་ཡིད་ཀྱི་འདུ་བྱེད་དག་པ་བོ། དེ་བོའང་ཁྱེར་ཏེ་ན་ཚང་མའི་སང་ཁག་ཆེ་ཤོས་པོ། ང་དང་རྒྱུ་ནོར་ལོངས་སྤྱོད་ལ་ཆགས་པ་ཤུགས་ཆེན་མོ་ཡོད་མཁན་པའི་བཞག་སྟེ། དེ་ནས་སྐྱོན་ཚང་མ་ཡོང་ང་ནོག་གསུངས་པ་སང་། ནོར་ལོངས་སྤྱོད་དེ་འགྲོ། རྒྱུ་དཔལ་འབྱོར་རེ་འགྲོ་ཅི་དང་ཅི་ཞིག་ནང་དེ་ཚང་མ་ལ་ང་དང་འདོད་ཆུང་ཆོག་ཤེས་ཅོ་དགོས་ཤེས་ཡིན་ནོག་གསུངས་མཛད་མཁན་པོ་དང་དེ་བོ་ཞུས་ཏེ་ནོག། ད་དེ་རིང་ང་དང་ཡི་ཁ་ནས། གཉིད་ལ་དགའ་བའི་ཉེས་པ་ཞུ་མཁན་པོ་ནོག་མཉམ་པོ་ཁྱེར་ཏེ་ན། ད་ཁ་ཅིག་ཁྱེར་ཏེ་ན་ང་དང་གཉིད་ལ་མ་ཐད་པོ་ཡོད་མཁན། ནམ་མི་ནང་བ་ལང་བོང་བུ་ཚོ་བ་གཉིད་དང་འདུག་མཁན་དེ་ཟུག་ཡོང་ནོག་པ། འོ་དེ་ཟུག་ཡང་མཛད་ན་ཀ་ཏོ་དེ་བོའང་སྐྱོན་ཅིག་འགྱུར་ར་ནོག་གསུངས་ཀྱག། ཅི་ཡ་ཞུ་ན། གཉིད་ལ་དགའ་བའི་ཉེས་པ་ནི་ཇི་སྐད་དུ། གང་ཞིག་གཉིད་དང་རྨུགས་ལ་དགའ་འགྱུར་པ། དེ་ཡི་ཤེས་རབ་ཤིན་ཏུ་ཉམ་ཆུང་འགྱུར། དེ་ཡི་བློ་ཡང་ཡོངས་སུ་ཉམས་པར་འགྱུར། ཡེ་ཤེས་ལས་ནི་རྟག་ཏུ་དེ་ཉམས་འགྱུར། ཞེས་པ་དང་། ད་དོན་དག་པོ་ཁྱེར་ཏེ་ན་སུ་ཁ་ཅིག་དེ་ཟུག་ཤང་ཡོང་འདུག་ག་བོ་ནམ་མི་ནང་ནམ་ཉིན་མཚན་མེད་པར་གཉིད་དང་རྐྱང་ལོག་ཅེས་ལ་ཐད་པོ་ཡོང་མཁན་ཡོང་འདུག་པ། གསུངས་པ་དེ་ཟུག་ཞིག་གི་ཆ་ན་ཀ་ཏོ་ཁོའི་ནང་ཁྱེར་ཏེ་ན། དེ་ནས་རྨུགས་ལ་དགའ་བར་འགྱུར་ཟེར་ན་མཉམ་པོ་རང་གི་སེམས་པོ་ཁྱེར་ཏེ་ན། ནང་ཁུ་བ་སེམས་བྱིང་ནས་སེམས་བྱིང་བ་ཡང་ན་སེམས་པོ་ཁྱེར་ཏེ་ན་ནང་ཁུ་བ་ཐིབས་ཏེ་ཁྱོང་ནོག་ཞུ་ཀྱག་ད། དེ་ནས་དེ་བས་བྱས་ཏེ་ཁོ་ཤེས་རབ་པའི་ནང་མ་ཤེས་རབ་པའི་ནུས་པ་བོ་ཤུགས་ཆེན་མོ་མ་ནི་མེད་མཁན་ཆ་ནོག། དེ་ན་བས་བྱས་ཏེ་ཀ་བོ་ཁྱེར་ཏེ་ན་ཁོའི་བསམ་བློའང་ཁྱེར་ཏེ་ན་ཙམ་ཞིག་རྒྱལ་ལ་རིག་ཡོང་དགོས་ཤེས་ཚང་མ་ཁྱེར་ཏེ་ན་ཉམས་ཏེ་ཆ་ནོག། དེ་ན་བས་བྱས་ཏེ་ ཁོའི་ནང་ང་རང་བཞིན་ནས་ཡོད་མཁན་ནི་ཡེ་ཤེས་ཤིག་ཡོད་དེ་ནོག་པ། འོ་དེ་ཡེ་ཤེས་པོ་ཁྱེད་ན་གསལ་པོ་ཆ་ཐུབ་ཅེས་ཅན་ལ་དེ་ནི་ཁོའི་སྐྱོན་སླེབས་པ་ནོག་གསུངས་ཀྱག། དེ་བོའང་ཉམས་ཏེ་ཆ་ནོག་གསུངས་པ་སང་ད་ཨི་བོའི་ཁ་ནས་ང་དང་གཉིད་ལ་མང་སྟེ་ཐེབས་ཏེ་ཆ་ན་དེ་བས་བྱས་ཏེ་ཤེས་རབ་ཉམས་མ་ནོག། བློ་ཉམས་མ་ནོག། ཡེ་ཤེས་ཉམས་མ་ནོག་ཟེར་ཏེ་གསུངས་པ་མཛད་དེ་འདུག་པ། ད་ཡེ་ཤེས་པོ་ཁྱེད་ན་དེ་ན་ནུས་པ་ཤུགས་ཆེན་མོ་ཁོ་རང་རང་བཞིན་ནས་ཡོད་དེ་ནོག། དེ་བོ་ཡོད་མཁན་ལ་གསལ་པོ་ཆ་ཅེས་སི་ཕི་ཡ་བསམ་བློ་རྒྱལ་ལ་ཞིག་ཡོང་དགོས་ས་ནོག། དེ་བསམ་བློ་རྒྱལ་ལ་ཡོང་ཅེས་སི་ཕི་ཡ་ཤེས་རབ་རྒྱལ་ལ་ཞིག་ཡོང་དགོས་ས་ནོག། འོ་དེ་ཤེས་རབ་རྒྱལ་ལ་ཡོང་ཅེས་སི་ཕི་ཡ་དེ་ནི་ང་དང་སེམས་ནང་ཁུ་བ་བྱིང་མ་ནས་མ་བྱིང་མཁན་ཅིག་གསལ་པོ་ཡོང་དགོས་ས་ནོག། དེ་ནི་གཉིད་ཡོད་མཁན་པའི་བྱས་ཏེ་དེ་ཚང་མ་ནང་ཁུ་བ་ཐིམས་ཏེ། འོ་ད་ཐིབས་པའི་ཁྱེར་སེ་ད་མ་ནི་ང་ནི་གཉིད་ཅིག་ཡོང་རག་པ་དེ་ཁོ་རང་ཐིབས་ཏེ་ཁྱེར་རག་བཟོ་དེ་མོལ་མཁན་ཡོང་མི་རག། འོ་དེ་ཚོ་ཀུན་ནོག། ད་དེ་བོ་ནས་བྱས་ཏེ་དེ་ནི་ང་དང་དེ་ཚོ་རང་ཡོན་ཏན་ཙམ་ཞིག་གསལ་པོ་ཆ་ཐུབ་ཅེས་ལ་སྐྱོན་སླེབས་པ་ནོག་གསུངས་ཀྱག། ཞེས་པ་དང་། དེ་ན་གཙོ་བོ་ཁྱེད་དེ་ན་གང་ཞིག་གཉིད་དང་རྨུགས་ལ་དགའ་འགྱུར་བ། དེ་ཡི་ག་ཟ་མི་ཤེས་ལེ་ལོ་སྙོམས་ལས་ཤེས་རབ་འཆལ། དེ་ལ་མི་མ་ཡིན་པའི་ལྷ་ངན་ཏེ། ནགས་ན་གནས་པའི་ཚེ་ན་འཚེ་བར་འགྱུར། ཞེས་པ་ལ་སོགས་པ་གསུངས་སོ། དེ་མ་ཚད་པའི་ཡང་ཁ་ཅིག་ཁྱེད་དེ་ན་མ་གཉིད་དང་སེམས་ནང་ཁུ་བ་ཐིབས་ཏེ་ཡོང་མཁན། ད་དེ་སོགས་འགྱུར་ར་ན་མཉམ་པོ། ད་དེ་ན་བའི་བྱས་ཏེ་དེ་ནི་ཅི་ཆ་ཀྱག་ཞུ་ན། མི་ཤེས་པའི་ལེ་ལོ། ཡ་དེ་ནི་ང་དང་སྙོམས་ལས་ཤུགས་ཆེན་མོ་ཡོད་མཁན། ལེ་ལོ་ཤུགས་ཆེན་མོ་ཡོད་མཁན། ལས་དགེ་བའི་ལས་ལ་བཅོ་བ་ལ་མ་ནས་ཐད་པོ་མ་ནས་མི་ཡོང་མཁན། བཅོ་བ་མི་ལམ་མཁན། འོ་དེ་ནི་ང་དང་འཇིག་རྟེན་ནི་ལས་ཙོགས་ཤིག་ན་མ་ནི་གཉིད་རྐྱང་རྐྱང་བཏང་འདུག་ཟེར་ལས་ལམ་མ་མི་རུག་ཟེར་དུ་ཡོང་ཚོད་མེད་ན། འོ་དེ་ཙོགས་ཤིག་ཀྱང་ད་མ་ཚད་པའི་ད་དེ་ཙོགས་གཉིད་མ་གཉིད་དེ་ནང་ཁུ་བ་མང་པོ་ཐིབས་སེ་ཆ་མཁན་པའི་བྱས་ཏེ་དེ་ནི་ཤེས་རབ་པའི་ནང་ཆ་ལས་ཆ་ནོག། རང་ཤེས་རབ་པའི་ནུས་པ་ཞིག་ཡོད་དེ་ན་ཡང་དེ་བོའང་དེ་ནི་ང་དང་ནུས་པ་ཡོད་མཁན་ལ་བརྟན་པོ་ཞིག་ན་མཉམ་པོ་འདུག་མ་ནི་མི་ཐུབ་མཁན་འགྱུར་ར་ནོག། དེ་མ་ཚད་པའི་ནི་དེ་ཙོགས་གཉིད་དང་ཀའོ་ཁྱེད་དང་འབྲེལ་ཤུགས་ཆེན་མོ་ཡོད་མཁན་ནི་མི། འོ་ད་དགེ་བའི་ལས་ལ་བརྩོན་མ་ནི་མ་ཐུབ་མཁན་ནི་མི་ཀུན་ལ། དེ་ནས་ཀའོ་ཁྱེད་དང་མི་མ་ཡིན་ཀུན་ནས་སང་ཁོ་ཁྱེད་དང་དགེ་བ་རེ་ཉུང་འགྲིག་བཅོ་ན་དེ་བོ་ལ་བར་ཆད་བཅོ་ཅེས་སི་འཇིགས་སྣང་ཡོད་དེ་ནོག་ཞུ་ཀྱག། ལྷ་ངན་ཏེ། ད་ནགས་ན་གནས་པའི་ཚེ་ན་འཚེ་བར་འགྱུར་ཟེར་ར་ན་མཉམ་པོ། གལ་ཏེ་ཁོ་བ་རི་ག་ང་དང་རང་ཁྱིམ་མི་ནང་ཁུ་བ་ཡུལ་ལི་ནང་ཁུ་བ་མ་འདུག་ག་ཐག་རིང་པོ་རི་ག་ཆོས་སྒྲུབ་པ་ཉམས་ལེན་བཅོ་བ་ཀའོ་ནགས་སི་ནང་ཁུ་བ་སོང་སྟེ་དེ་ཟུག་དུས་ཤིག་ག་ཡོད་ན་ཡང་དེ་བའི་དུས་ལའང་ཁོ་བ་ཁྱེད་དེ་ན་འོ་ད་བར་ཆད་བཅོ་མཁན་ཡོང་ང་ནོག། ད་གཉིད་ཡོད་མཁན་པའི་བྱས་སེ་འཇིགས་སྣང་འོ་དེ་ཟུག་མང་པོ་ཞིག་ང་དང་སྐྱོན་སླེབས་ཅེས་ཡོད་དེ་ནོག་གསུངས་ཀྱག། ཞེས་པ་ལ་སོགས་པ་གསུངས་སོ། དེས་ན་དེ་དག་སྤང་བར་བྱའོ་ཟེར་ཏེ་གསུངས་པ་ཟེར་ཏེ་འདུག། འོ་དེ་ཟུག་ཡིན་མཁན་པའི་བྱས་སེ་ད་ཀའོ་ཁྱེད་དེ་ན་ང་དང་དེ་གཉིད་ཡོང་ཅེས་དང་ཐིབས་པའི་ཆ་ཅེས་དང་དེ་ཚང་མ་སྤང་དགོས་ས་ནོག་ཟེར་ཏེ་འོ་ད་དེ་འོ་གསུངས་ཀྱག། ད་གསུངས་པ་ས་ནི་ད་ཡི་སྟེང་ནས་སེམས་ཅན་དོན་བྱེད་ཀྱི་ཚུལ་ཁྲིམས་ནང་འབྲེལ་ཡོད་མཁན་ནི་སྐོར་ལ་དེ་ནས་དེ་ནང་ཡང་འཕྲོས་ཏེ་དེ་ནས་དག་ས་ཚོགས་པ་གསུངས་པ་མཛད་དེ་ནོག། ད་ཡི་སྟེང་ནས་ཚུལ་ཁྲིམས་སྤེལ་བའི་ཐབས་ཞུ་མཁན་པོ་ནོག། ད་ཚུལ་ཁྲིམས་སྤེལ་བ། ཚུལ་ཁྲིམས་སྤེལ་བ་ཞུ་མཁན་པོ་ཅི་ནོག་ཞུ་ན། ཚུལ་ཁྲིམས་སྤེལ་བ་ནི་ཡེ་ཤེས་དང་ཤེས་རབ་དང་བསྔོ་བ་གསུམ་གྱི་སྤེལ་བ་སྟེ་གོང་དུ་བསྟན་པ་ལྟར་རོ། དེ་ནི་མདང་གོ་མ་ང་དང་སྦྱིན་པའི་ཕར་ཕྱིན་ནི་གནས་སྐབས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་གནས་སྐབས་ཡིན་ན། དེ་ནི་གསུང་བ་མཛད་མཁན་ནང་བཞིན་ནི་ནོག། ཀའོ་ཁྱེད་དེ་ན་ཡེ་ཤེས། ཤེས་རབ་བསྔོ་བ་འོ་དེ་གསུམ་ཀ་འཛོམས་མཁན་པའི་བྱས་ཏེ་འོ་ད་རེས་ང་དང་ཚུལ་ཁྲིམས་ཕ་རོལ་ཏུ་ཕྱིན་པའི་ཉམས་ལེན་པོའང་ཤུགས་ཆེན་མོ་ནང་ན་ཆེན་མོ་ཆ་ཐུབ་ཅེས་ཅན་ཡོད་དེ་ནོག་ཟེར་ཏེ་དེ་བོ་གསུངས་ཀྱག། གསུངས་པ་སང་། ད་ལྟེ་བ་ང་དང་མང་ཉུང་ཅིག་ཀྱང་ཙ་པིག་ཞིག་འཕྲོས་བཏང་སྟེ་ཞུས་ན། དེ་ནས་ལྟེ་བ་གསུང་བ་མཛད་དེ་འདུག་པ། ཡེ་ཤེས་དག་ས་དེ་ན་ཁྱེད་དེ་ན་ཡེ་ཤེས་ཤེས་རབ་བསྔོ་བ་གསུམ་མི་སྤེལ་ལ་ནོག་གསུངས་ན་མཉམ་པོ། ད་དེ་བོ་ག་ཟུག་ཞིག་ཡིན་ཀྱག་ཟེར་ན་ད་མགོ་མ་ཙོགས་ལ་ཡིན་ཀྱག། ཡེ་ཤེས་ཤུགས་ཆེན་མོ་ཡོད་མཁན་བེ་ཞེས་སེ་ལྷག་པར་བྱེད་དོ། ཤེས་རབ་ཀྱི་སྟོབས་ཀྱིས་རྒྱས་པར་བྱེད་དོ། བསྔོ་བའི་སྟོབས་ཀྱིས་དཔག་ཏུ་མེད་པར་བྱེད་དོ། ད་དེ་ཡིན་མཁན་བོ་ཁྱེར་ཏེ་ན་ཡེ་ཤེས་སི་སྟོབས་ཀྱིས་ལྷག་པར་བྱེད་དོ་ཟེར་མཁན་ནི་གསུང་དོན་དག་པོ་ཁྱེར་ཏེ་ན་ཅི་ཡིན་ཀྱག་ཟེར་ན། འཁོར་གསུམ་ཡོངས་སུ་དག་སྟེ་ཡོད་མཁན་བེ་ཞེས་ཏེ། ད་དཔེར་ན་ང་ཏང་དག་ས་ཚུལ་ཁྲིམས་སྲུང་བའི་གནས་སྐབས་ན་ཚུལ་ཁྲིམས་སྲུང་མཁན་ང་ཡིན། སྲུང་བྱ་ཅན་ནི་ཚུལ་ཁྲིམས་པོ་ཡིན། འོ་དེ་ནི་ཨི་སྲུང་མཁན་བེ་ཞེས་སེ་དེ་ནི་ཨི་ཙོགས་ཤིག་དམིགས་ཡུལ་ཅིག་དེ་ཟུག་ཞིག་ཡོད་བསམ་མཁན་ནི་དེ་ཟུག་ཞིག་གི་དོན་དག་སུ་མི་ཕིའ་ཁོའི་དམིགས་པ་བཅོས་སེ་སྲུང་མཁན་ཅིག་མ་ནི་མེད་པ། ང་རང་ཚུལ་ཁྲིམས་སྲུང་མཁན་ཅིག་ཡིན་ནའང་དམིགས་བསལ་ཅིག་ཅང་ཨི་བོ་ཡིན་ནོག་ཟེར་ཏེ་བསྟན་རྒྱུའང་མེད། ངའི་སྲུང་མཁན་ནི་ཚུལ་ཁྲིམས་པོའང་ཨི་བོ་ཡིན་ནོག་ཟེར་ཏེ་མཛུབ་བཙུགས་ས་ཡང་མེད། དེ་ན་ཨི་བོ་ཁྱེར་ཏེ་ང་ཨི་ཟུག་དོན་དག་ཞིག་གི་ཕིའ་ཡིན་ཟེར་ཏེ་མཛུབ་བཙུགས་ས་ཞིག་ཡང་མེད་བསམ་མཁན་ནི། དེ་ན་དེ་ཚོ་འཁོར་གསུམ་རྣམ་པར་མི་རྟོག་པའི་ཤེས་རབ་པའི་རྩིས་ཟིན་ཏེ་ཡོད་མཁན་ནི་ཚུལ་ཁྲིམས་ཅིག་སྲུང་བའི་ན་ཀ་ཏོ། འོ་དེ་ནི་ང་ཏང་དེ་ཚུལ་ཁྲིམས་པོ་ཤེས་རབ་དང་ལྡན་ཡོད་མཁན་ནི་ཚུལ་ཁྲིམས་མ་ཚད་པའི་ཡེ་ཤེས་སི་སྟོབས་ལ་སྐྱེས་ཏེ་ཡོད་མཁན་ནི་ཚུལ་ཁྲིམས་ཅིག་འགྱུར་ར་ནོག། འོ་དེ་ནི་ང་ཏང་དེ་བོ་ཡོད་ན་ཀ་ཏོ་དེ་ནི་ཤེས་རབ་པའི་སྟོབས་པས་རྒྱས་པར་རྒྱས་ཐུབ་པ་ནོག་ཟེར་ཏེ་གསུང་མཁན་པོ་ཁྱེར་ཏེ་ན། ད་དེ་ནི་མགོ་མ་ང་ཏང་ཚུལ་ཁྲིམས་སྲུང་ཅེས་པའང་སེམས་ཅན་ཚང་མའི་དོན་དུ་ཚུལ་ཁྲིམས་སྲུང་སྟེ་ཡིན་ཟེར་མཁན་ནང་། དེ་ནས་མགོ་མ་དེ་བོ་གཉིས་པ་བོ་ཁྱེར་ཏེ་ན་ཚུལ་ཁྲིམས་སྲུང་ཅེས་སི་ངོ་མ་ཁོ་རང་ཁྱེར་ཏེ་ན་དེ་བོ་ལ་མ་ནི་ཨི་བོ་ཡིན་བསམ་མཁན་ནི་ཞེན་པ་མ་ནི་མེད་པ། འོ་རྟིང་མཇུག་པའི་ཁ་དེ་ནས་ང་ཏང་ཚུལ་ཁྲིམས་ལ་དེ་ནས་རྣམ་སྨིན་ནི་ཟུག་ཞིག་ཐོབ་པ་ནོག་བསམ་སྟེ་རེ་བ་མ་ནི་མེད་མཁན། འོ་དེ་ཟུག་ཞིག་གི་ཐོག་ནས་དེ་ནས་ཀ་བོ་ཁྱེར་ཏེ་ན་ཚུལ་ཁྲིམས་ཅིག་སྲུང་ཐུབ་པ་ཡོད་ན་དེ་ཚུལ་ཁྲིམས་པོ་ཤེས་རབ་པའི་སྟོབས་ལ་བཞག་སྟེ་དེ་ནས་ཁོ་རྒྱས་ཏེ་ཡོད་མཁན་ནི་ཚུལ་ཁྲིམས་ཅིག་འགྱུར་ར་ནོག་ཟེར་ཏེ་དེ་བོ་གསུངས་ཀྱང་། ད་བསྔོ་བའི་སྟོབས་ཀྱིས་དཔག་ཏུ་མེད་པར་བྱེད་པ་ཟེར་མཁན་པོ་དོན་དག་པོ་ཅི་ཡིན་ཀྱང་ཞུ་ན། ད་དེ་ཚོ་ཚུལ་ཁྲིམས་ཅིག་ཙམ་ཞིག་སྲུང་ཐུབ་པའི་ནང་དེ་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕིའ་བསྔོ་བ་ན་མཉམ་པོ་དེའོ་དེ་ནི་ང་ཏང་ཤུགས་ཆེན་མོ་འགྱུར་ར་ནོག་ཟེར་ར་ཀྱག། ད་དེ་བསྔོ་བ་བོ་ཁྱེར་ཏེ་ན་ད་ད་རེས་ད་དེ་བསྔོ་བའི་ཀ་བོ་ཤེས་རབ་ནང་ཡེ་ཤེས་གཉིས་ཀ་འབྲེལ་ཡོད་པ་སང་དེ་ནི་དེ་བསྔོ་བ་བོ་འབྲས་བུ་ཁོ་ནམ་ཞིག་མི་ཐོབ་དེ་དེ་ཚག་པ་གོད་ལ་མ་ནས་མི་ཆ་ཅེས་སི་ཕན་ཐོགས་ཡོད་པ་མ་ཚད་པས་རང་ཚུལ་ཁྲིམས་སྲུང་མཁན་ནི་དགེ་བ་བོ་ཁྱེར་ཏེ་ན་གོང་ནས་གོང་དུ་མ་ནས་འཕེལ་ཅེས་སི་ཕིའང་དེ་བོ་ཁྱེར་ཏེ་ན་མ་ཕན་ཐོགས་ལེབ་བ་ནོག། དེ་སྲུང་མཁན་ནི་ཚུལ་ཁྲིམས་པོ་ལ་དགེ་བ་ཟད་དེ་མི་ཆ་ཅེས་སི་ཕིའང་ཕན་ཐོགས་ལེབ་བ་ནོག་ཟེར་ཏེ་དེ་བོ་གསུངས་པ་ཚ་ད་ནོག། དེ་གསུངས་པ་སང་ནི་འོ་དེ་ཟུག་གི་བཞག་སྟེ་ད་ཚུལ་ཁྲིམས་མི་ཕ་རོལ་ཏུ་ཕྱིན་པའི་ཉམས་ལེན་པའང་འོ་དག་པར་བྱེད་པ་ཟེར་མཁན་པོ་ལ་དེ་ནི་དེ་ཟུག་ཞིག་གི་ཐོག་ནས་ང་ཏང་ཀ་བོ་ཚུལ་ཁྲིམས་སྤེལ་བར་བྱེད་ཟེར་མཁན་པོ་ལ་འོ་ད་དེ་ཟུག་གི་བཞག་སྟེ་ང་ཏང་ཡེ་ཤེས་སི་སྟོབས་ནང་ཤེས་རབ་པའི་སྟོབས་ནང་བསྔོ་བའི་སྟོབས་གསུམ་ལ་བརྟེན་ཏེ་དེ་ནི་གོང་ནས་གོང་འཕེལ་ལ་ཆ་ཐུབ་པ་ནོག་ཟེར་ཏེ་དེ་བོ་གསུངས་པ་ཚ་ད་ཀྱང་། འོ་དེ་ནང་མཉམ་པོ་ད་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།